ଜୁହାର, ଜେ ମା ସମଲେଇ ୟୁଟ୍ୟୁବ୍ ଚ୍ୟାନେଲ୍ କୋଶଲି କଥାକେ ଆପଣମନକେ ସ୍ୱାଗତ। ଗଲା ଡିସେମ୍ବର 8ରେ ତାମିଲନାଡୁର କୁନ୍ନୁର ଠାନେ ହେଇଥିବାର ହେଲିକପ୍ଟର ଦୁର୍ଘଟଣାଥି ଜୀବନ ହରେଇଥିଲେ ଭାରତର ପହେଲା ସିଡିଏସ୍ ଜେନେରାଲ ବିପିନ ରାୱତ। ଇ ଦୁର୍ଘଟଣାଥି ସିଡିଏସ୍‌କର ସାଙ୍ଗେ ମୋଟ 14 ଜଣ ଶହୀଦ ହେଇଥିଲେ। ଇ ଦୁର୍ଘଟଣାର ପ୍ରାୟ ଗୁଟେ ମାସ ପରେ ଇ ଘଟଣା ସାଙ୍ଗେ ଯୁଡ଼ିଥିବାର ଗୁଟେ ବଡ଼ ଖବର ସାମନାକେ ଆସିଛେ। ବାୟୁସେନାର କୋର୍ଟ ଅଫ୍ ଇନକ୍ୱାରି ପୂରା ହେବାର ପରେ ଘଟଣାର ତଦନ୍ତ ରିପୋର୍ଟ ଦାଖଲ କରିଛେ ଟିମ୍। ରିପୋର୍ଟକେ ନେଇକରି ବାୟୁସେନା ପକ୍ଷନୁ ବିଧିବତ ବିବୃତି ରଖା ନିଯାଇ, ମାତ୍ର ଖରାପ ପାଗ ଲାଗି ଇ ଦୁର୍ଘଟଣା ଘଟିଥିବା ତଦନ୍ତକାରୀ ଟିମ୍ ରିପୋର୍ଟ ଦେଇଥିବା ଜଣାପଡ଼ିଛେ। ଏୟାର ଚିଫ୍ ମାର୍ଶାଲ ମନବେନ୍ଦ୍ର ସିଂଙ୍କର ନେତୃତ୍ୱଥି ଗୁଟେ ଟିମ୍ ଇ ଘଟଣାର ତଦନ୍ତ କରୁଥିଲା। ସୂଚନା ହିସାବେ ଗଲା ଡିସେମ୍ବର 8 ତାରିଖ ବେଲହୁକା କୋଏମାତୁର ଆର୍ ସୁଲୁର ମଝି ଜଙ୍ଗଲକେ ଖସି ପଡ଼ିଥିଲା ସେନା ହେଲିକପ୍ଟର। ଦୁର୍ଘଟଣାଥି ସିଡିଏସ୍ ବିପିନ ରାୱତ ଆରୁ ତାକର ପତ୍ନୀ ମଧୁଲିକା ରାଉତଙ୍କର ସାଙ୍ଗେ ମୋଟ 14 ଜଣଙ୍କର ମୃତ୍ୟୁ ହେଇଥିଲା। ବାୟୁସେନା ପକ୍ଷନୁ ଘଟଣାର ଉଚ୍ଚସ୍ତରୀୟ ତଦନ୍ତ ନିର୍ଦ୍ଦେଶ ଦିଆଯାଇଥିଲା। ତେବେ ଏୟାର ଚିଫ୍ ମାର୍ଶାଲ ମନବେନ୍ଦ୍ର ସିଂଙ୍କର ନେତୃତ୍ୱଥି ହେଇଥିବାର ତଦନ୍ତ ରିପୋର୍ଟକେ ଆର୍ ସ୍ପଷ୍ଟ କରବାର୍ ଲାଗି ବାୟୁସେନାର ଆଇନ ବିଭାଗର ସହାୟତା ନିଆଯାଇଛେ ବୋଲି ସୂଚନା ମିଲୁଛେ। ଆଶା କରାଯାଉଛେ କି ଏବାର 4-5 ଦିନ ଭିତରେ ଇ ତଦନ୍ତ ରିପୋର୍ଟ ବାୟୁସେନା ମୁଖ୍ୟ ଭି.ଆର୍. ଚୌଧୁରୀକେ ଦିଆଯିବା।